ຫອມສະຫຍາມຕົ້ນເຕ້ຍທີ່ຫວ່ານແລ້ວຕີຕົ້ມໄປເມື່ອປະມານ 13 ມື້ທີ່ແລ້ວນະຄັບເນາະ. ມື້ນີ້ມາເບິ່ງຜົນງານຄັບ. ຄິດວ່າຊິບໍ່ເກີດນະຄັບພີ່ນ້ອງ ເກີດນະຄັບ ແຕ່ວ່າເກີດດີບໍ່ສູ່ບ່ອນນະຄັບ. ບ່ອນທີ່ມັນເປັນເນີນໆ ກະເກີດບໍ່ຄ່ອຍດີ ສ່ວນໃດທີ່ມັນຕົມຫຼາຍແຮງໆ ກະເກີດບໍ່ດີຄືກັນນະຄັບ. ສາເຫດອັນ ຫຼັງຈາກທີ່ຫວ່ານແລ້ວນະ ມັນຝົນບໍ່ຕົກຄັບພີ່ນ້ອງ ຝົນຢຸດຍາວເລີຍ ອາທິດກວ່າໆ ນະຄັບ ທຳໃຫ້ດິນທີ່ປັ່ນຕົມນີ້ມັນແຫ້ງເລັວນະພີ່ນ້ອງ ເຮັດໃຫ້ເຂົ້າມັນບໍ່ເກີດ ມັນບໍ່ແທງ ແທງບໍ່ໄດ້ນະຄັບ. ແລ້ວກະສ່ວນທີ່ມັນຕົມຫຼາຍໆ ນ້ຳອັນຈອກຫຼອກຈອກແຫຼກທາງພຸ້ນນະຄັບເນາະ ບາງໂຊນກະເກີດບໍ່ດີນະຄັບ ແຕ່ກະບໍ່ຫຼາຍນະຄັບ ໜ້ອຍໜຶ່ງ ມັນອາດຊິເນົ່ານະຄັບເນາະ ແຕ່ໂດຍລວມກະຖືວ່າໂອເຄຢູ່ນະຄັບ. ບຶຍ ເຮີໆ.